སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་མི་ནང་ང་ང་ཞའི་སྐུ་མགྲོན་པ་ཞིག་བཞུགས་སྟོད་ཌོག་ཊར་མོ་ཧམ་མད་ཨིག་བཱལ་ལ། ཏེ་ནེ་ཉེ་རང་ཌའི་རེག་ཊར་བཞུགས་སེ་ནོག་ཨེ་ནི་མལ་ཏེ་ནེ་ཙོགས་ལ་ཏེ་ནེ་ང་ཏང་ཤིབ་ནང་ཕི་ཤ་རིས་ཏེ་ནེ་ང་ཏང་ཡུ་ཊི་ལ་དྭགས་ཡོང་ལེ། ཚང་མའི་སང་སྔུན་ལ་ག་ལེ་སྒྲིག་རིམ་མི་ནང་དགའ་བསུ་ཞུ་ཡིན། ཇུ་ལེ། ག་ལེ། ད་ཏེ་ནེ་ང་ཏང་ཉེ་རང་ཡུ་ཊི་ལ་དྭགས་ཀྱི་ཏེ་ནེ་ཌའི་རེག་ཊར་བཞུགས་པ་ཨིན་ན་ང་ཏང་ཚང་ཀ་ཡོང་ལེ། ཏེ་སྐྱོད་པ་སང་ལེ་ནང་ཀར་གིལ་རྫོང་གཉིས་ཀ་ཉེ་རང་གཟིགས་དགོས་ས་ནོག་ཡོང་ལེ། ད་ཚང་མའི་སང་སྔུན་ལ་ད་ཨིན་ན་མོལ་ལ་མཛད་ན་ག་ལེ། ད་ཨིན་ན་ང་ཏང་ལས་ཁུངས་ཚང་ཀའི་ཕྱོགས་ནེ་ཡོང་ལེ། ཏེ་ནེ་ང་ཏང་ལེ་ནང་ཀར་གིལ་གཉིས་ཀའི་ནང་ཏེ་ནེ་འཆར་གཞི་གུན་ཀ་ཟུག་རེ་ཡོད་དེ་ནོག་ལེ། ཀ་ས་ཚང་མའི་སང་ང་ལ་ཌི་པཱར་མེནཊ་གསུམ་པའི་ནང་ཉེ་རང་ངི་ང་ལ་ཨ་ཟུག་ཅོས་སེ་ཞུས་ན་ཨེ་ནི་མལ་ཧས་བན་ཌི་བོའི་ནང་ཁེ་ཏེ་ན་ཉེ་རང་ཌིས་ཊིག་གཉིས་ཀའི་ནང་ཉེ་རང་དག་ས་ང་ཞའི་ཡུ་ཊི་ལེ་ཝལ་ལི་ཀ་མང་ཆེ་ཤེད་པོ་ང་ཞའི་འོ་མའི་ཀ་འོ་མའི་ཐོན་སྐྱེད་ཀ་བཏང་ཡོད་ཉེ་རང་། ཀ་ས། ཏེ་ནེ་ཚང་མ་མཁྱེན་མཁྱེན་པ་ནོག་ནེ་ཤ་ནལ་ཌེ་རི་ཌི་ཝེ་ལོབ་མེནཊ་བོརཌ་བརྒྱུད་དེ་ང་ཞའི་ MOU ཅོས་ཏེ་ཏེ་ནེ་ལེ་པི་ལཱནཊ་པོ་ཧྲུལ་ཏེ་དང་དེ་རིང་ང་ཞའི་སི་པ་ལེ་འོ་མ་བཏང་ཡོད་ཉེ་རང་། ཀ་ས། ཏེ་ནེ་ཡོང་ཅེས་ཅན་ཆེ་དང་རང་མི་ཊིང་ཡོང་ཅེས་ཅན་དུས་པོའི་ནང་ང་ཏང་ན་ཙོགས་པི་ལཱནཊ་ཅིག་ཅིག་པ་5000་ལི་ཊར་གན་ཊེ་ནང་ཅོ་ཅེས་ཅན་ཅིག་ཀར་གིལ་ལ་ཡོང་ཅེས་ཅན་ལོ་གཉིས་པའི་ནང་ཨ་ཀ་ཅིག་ཅིག་ཨིན་སི་ཊོལ་ཅོ་ཅེས་ནོག་ཉེ་རང་། ཀ་ས། ཏེ་ནེ་ཏེ་བོ་མན་ཏེ་ཉེ་རང་ཏེ་ནེ་ཁོང་རྣམ་པོ་ཨ་ཟུག་ MOU བི་བཞག་སྟེ་ང་ཞ་ཕན་ཐོགས་མང་པོ་ཞིག་ཡོད། ཏེ་ནེ་རྒྱུད་སྤེལ་ཨིན་འགྲོ་ཅའི་དགུན་ལ་འོ་མ་ཡོང་ཅེས་པ་ཀ་ཟུག་ང་ཏང་མང་པོ་ཡོང་བཅུག་ཨིན། ཏེ་ནེ་ས་ཀ་ཟུག་རིགས་བཏབ་དགོས་ཤེས་ཨིན། ཏེ་ནེ་ཏེ་བོ་ཀ་ནེ་ང་ཏང་ཞིང་པ་པ་བོ་ལ་ཉེ་རང་ཚེ་ཕིད་པོ་མ་རྒྱལ་ལ་ཆ་ཅེས་ཨིན་ནོག། ཏེ་ནེ་སི་པ་ཁོ་རང་ལྟས་ཏེ་ཉན་ན་ཁོ་རང་ལེ་ཁོ་རང་ཁྲོམ་25000་ལི་ཊར་25000་འོ་མ་ཞིག་ཉི་མའི་འོ་སྡོམ་པོ་ལེ་ཁོ་རང་འདུག། ཏེ་ནེ་ཀ་ས། སོ་ལ་ཀར་གིལ་ལ་ཏེ་ནེ་རུབ་ར་ནང་ཀ་ཚང་མ་འོ་སྡོམ་འདུག། ཏེ་ང་རེ་བ་རག་གི་ཡོང་ཅེས་ཅན་དུས་གུན་ལ་ཏེ་ནེ་ཨིན་ན་སི་ཀིམ་གུན་བརྒྱུད་དེ་ང་ཞའི་ཏེ་སི་ཀིམ་པའི་ནང་ཏེ་བོ་ཐུག་ཏེ་ཉེ་རང་ད་རེ་རེ་གཉིས་གཉིས་མ་ས་ལ་ཀ་བོ་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་བརྒྱུད་དེ་སལ་ཨིན་ནང་ལོ་མང་པོ་ཞིག་སལ་ཨིན་ནང་ཨིན་ནོག། ཀ་ས་ད་ཏེ་སང་ད་དག་ས་ཆེན་མོ་རིགས་ཅོས་ཏེ་ནང་ཏེ་ནེ་ཁོང་ལ་ཚེ་ཕིད་མ་ཡོང་ཅེས་ནོག་ཉེ་རང་། ཀ་ས་ཇུ། ད་ང་ཏང་ཨིན་ན་རྒྱུད་སྤེལ་བོ་ལེ། ཀ་འོ་མ་ཐོན་སྐྱེད་དེ་ཕི་ཡང་རྒྱུད་སྤེལ་མ་ང་ཏང་ཁག་ཅན་ཆ་རུག་གོང་ལེ། ཏེ་ནེ་ང་ཏང་ཨིན་ན་ཏེ་ནེ་དུད་འགྲོ་གུན་ནི་ཐོག་ག་ཞུ་ན་ང་ཏང་ར་ཏེ་ནེ་བ་ལང་ཡོད་དེ་ནོག། ཀ་གོ་ཐུན་ཅིག་ལ་དྭགས་སི་བ་ལང་ལེ། ཏེ་ན་ཙོགས་ལ་དག་ས་ཇར་སི་འདྲེས་མ་ཡང་ཏེ་ཟུག་ང་ཏང་མང་པོ་ཞིག་ཡོད་དེ་ནོག་གོང་ལེ་ག་ལེ། ཏེ་ཀ་བོ་ཞིག་གཟིགས་ལེ་ནང་ཀར་གིལ་གཉིས་ཀའི་ནང་ཀ་བོ་ར་ང་ཏང་མ་ཁྲངས་པོ་སོང་ཏེ་ནོག། གཉིས་ཀའི་ནང་ཙོགས་ཅིག་སོང་ཏེ་ནོག་ཡ་ན་སེ་ཀ་ང་ཏང་ཁྱད་པར་ཞིག་ཡོད་དེ་ནོག། ཀ་ས་ད་ཡུ་མ་ཁག་ཅན་དྲི་བ་ནོག་ཡ། ཀ་ས། ཅི་ཟེར་ན་ཟའི་ཀར་གིལ་ས་ཀ་བོ་ཡ་ཀེ་མ་མོ་རིགས་སོང་པ་ཉེ་རང་ཨ་ཀ་ཟའི་འོ་མ་མང་ཡོང་འདུག། ད་ཁོང་ལ་ཡང་ས་བིང་རྒྱུ་མང་ཉུང་ཅིག་མ་མི་རུག་ཉེ་རང་། ཀ་ས། ཏེ་ད་ཌི་པཱར་མེནཊ་ནེ་ཏེ་ན་ཟོར་བཏང་སེ་ནོག་ཉེ་རང་ད་དག་ས་ཅ་ལག་གཉིས་ཀ་མ་ཤེད་སལ་ཏེ་ནོག། ང་ཏང་ར་བ་ལང་བི་ཀ་ནེ་ A2 མི་ལིག་པི་ཕི་ང་ན་མཁྱེན་མཁྱེན་པ་ནོག། ཏེ་ཀ་ས། རེ་ཇི་སི་ཊྲེ་ཤན་སོང་སྟེ་ང་ཡ་དག་ས་ཅོ་ཨིན་ནང་ཨིན་ནོག། ཏེ་ནེ་ང་ཞའི་པའི་ལོཊ་པྲོ་ཇེཀ་ཅིག་ཏུ་ལ་པའི་ལོཊ་པྲོ་ཇེཀ་ཅོ་ཨིན་ནང་ཉེ་རང་ང་ཞའི་རྒྱ་མི་རུའི་ནང་ང་ད་ལོ་ཡར་བི་ནང་ང་ཞའི་རེ་བ་རག་གི་ཏེ་ནང་ནེ་ང་ཞའི་ A2 མི་ལིག་པོ་ཁྱོངས་ཏེ་ནང་ཁྲོམ་སི་ནང་ཁྱོངས་ཏེ་རེ་བ་ཨིན། ཏེ་ན་ཙོགས་ལ་ཀར་གིལ་ལི་ནང་ཉེ་རང་ཀ་གུན་ཀ་ཇར་སི་བོ་ར་ཟ་ད་མེད། ཀ་ས། ཡོང་ཅེས་ཅན་དུས་གུན་ན་ཁོང་ནེ་ཡང་ཏེ་འོ་མ་བོ་ཁྱོངས་ཏེ་ནང་ང་ཏང་ཁྲོམ་སི་ནང་ཁྱོངས་ཏེ་ཉེ་རང་། ཀ་ས་ཇུ། ཀ་ས། ད་ཏེ་ན་ཙོགས་ལ་ཏེ་ནེ་ང་ཏང་ར་ལུག་བད་གེ་ཏེ་ན་གཟིགས་ན་ལེ། ཏེ་ནེ་ཀ་ཟུག་ཞིག་ག་ཡོད་དེ་ནོག། ཏེ་ནེ་རྫོང་གཉིས་ཀའི་ཁག་པོ་གཟིགས་ན་ཀ་ས། ཚང་མ་མཁྱེན་མཁྱེན་ནོག། ང་ཏང་ལེ་ནེ་སྤེ་ར་སལ་ན་ཉེ་རང་ཀ་ཏང་བྱང་ཐང་ནང་དུར་བུག་གུན་ན་མ་ནེ་མ་རྒྱལ་ལ་ ཐོན་སྐྱེད་དེ་ནོག། ཐོན་སྐྱེད་དེ་ནོག། ཀ་ས། ཏེ་ཀ་མ་ང་ཏང་རྒྱ་གར་གཞུང་ནེ་མ་ཤེད་སལ་ཨིན་ནོག་ཉེ་རང་། ཏེ་ནེ་ཏེ་དག་ས་ཉེ་རང་ང་ཞའི་ཏེ་ཝུལ་ཌི་ཝེ་ལོབ་མེནཊ་བོརཌ་བརྒྱུད་དེ་མ་ནེ་ཁོང་ལ་ཨ་ཟུག་མང་པོ་ཞིག་སྐ་ལ་མང་པོ་ཞིག་ཏེ་ཀ་ད་ལོ་རང་ང་ཞའི་མ་ནེ་ཤང་ཀུ་ནང་བ་ཙེ་ནང་ཏེ་གུན་ནེ་ཁོང་ལ་མ་ནེ་ཨ་ཟུག་ནོག་སན་མང་པོ་ཞིག་བཏང་ཅེས་པ་ང་ཞའི་པི་རེ་ཌེ་ཊར་པུ་རུཕ་ཀོ་རལ་རིགས་ནང་ཀ་ན་རུ་ལུག་བོ་ལ་ཟ་དེ་ཏེ་ནེ་མི་གུན་ལ་འོ་བརྒྱལ་ཞིག་འདུག་ཟེར་པ་སང་ཨིན་སུ་ལེ་ཊེཌ་ན་ནི་ཡང་ཉེ་རང་350ཞིག་ཙོགས་ཤིག་ང་ཞའི་ཨིན་སུ་ལེ་ཊེཌ་ཁང་པ་ཁོང་ལ་སལ་ཏེ་ཡོང་ཅེས་ཀ་ས། ཏེ་ནེ་གྲང་བི་ནང་ཁོང་ལ་ལ་མོ་ཆ་ཅེས་ལ་ཏེ་བོ་མན་ཏེ་ཡོང་ཅེས་ཅན་དུས་གུན་ན་ད་ང་ཞའི་དག་ས་སྔན་མའི་ར་ལ་གུན་ཀ་གུན་ན་བོར་ར་ཏེ་དག་ས་ཏེ་བོ་ལ་ང་ཞའི་སི་ཀིམ་པི་ནང་ན་གཉིས་བོར་ཏོད་ཉེ་རང་ཉུང་ཡོད་ཁན་གུན་ལ་ཉེ་རང་ཏེ་ཁེ་ཏོག་པ་ཇ་ལི་ཞིག་བཀབ་སྟེ་ནང་ཏེ་ན་ཁེ་ཏོག་པ་སོ་ལར་རི་ལའིཊ་ཅིག་བོར་ཏོད་ཏེ་བོ་ཞག་སེ་ཚན་ལ་ཨི་གུན་ནེ་ཀ་གུན་ནེ་ཤ་ནི་འགྲོ་ཡ། འོ་ན་ལེ། ཏེ་གུན་ནེ་ཨ་ཊེག་པོ་ཀམ་ཆ་ཅེས་ལ། ཀ་ས། ཏེ་བོ་ཀ་ལ་སྐྱོན་ཡོད་ཉེ་རང་། ཏེ་ནེ་གསུམ་པ་ཉེ་རང་ཟ་ཞིག་ང་ཞ་ཨི་ཀ་མ་སྐྱོ་མོ་སོང་ཉེ་རང་ཌི་ཨ་རིང་པི་ལཱནཊ་པི་མི་ཤིན་པོ་ཚང་མ་ལེབ་སྟེ་ཅི་ཟེར་ན་མཇུག་པི་ཀ་ཁྲོམ་སུ་མ་ཁག་ཅན་ནོག་ཉེ་རང་། ཀ་ས། ཏེ་ཌི་ཨ་རིང་པི་ལཱནཊ་པི་ཀ་ཉེ་རང་ཏེ་བོ་ཞུ་གོ་ཤེས་རག་ཅི་ཟེར་ན་རྒྱ་ནག་ ནག་གི་ནང་ནེ་ཨ་ཅོ་མཁན་གུན་ལ་ཟ་ཞིག་བི་ཟ་བི་ཨ་ཟུག་ཞིག་ཡོང་ཅེས་པེ་བྱས་ཏེ་ང་ཞ་མ་ཡིན། ཏེ་ང་རེ་བ་རག་ཏེ་ནེ་ལེ་ཁོ་རང་རྒྱ་གར་རེ་WRA ཞུ་བ་ནོག་ཉེ་རང་ཝུལ་རི་སརཆ་ཨེ་སོ་སི་ཨེ་ཤན་ཞིག་བཞུགས་ཏེ་ཀྱག། ཁོ་ནང་ང་ཞ་སྤེ་ར་འགྲུལ་ལིན་ཡོད། ཏེ་ང་རེ་བ་རག་གི་ཐོ་རེ་ཡོང་ཅེས་ཅན་ཟླ་གཅིག་གཉིས་སི་ནང་ང་ཞ་ཌི་ཨེ་རིང་པི་ལན་ཊ་པོ་ཧྲུལ་ཐུབ་ན་ཉེ་རང་ཏེ་ནེ་ཁོང་ནེ་ཏེ་བོ་ཁྲོམ་ལ་ཁྱེར་ཅེས་ཡ་ཏེ་ཀ་ཌི་ཨེ་རིང་ཅོ་ཅེས་པོ་ཆ་ན་ཏེ་ནེ་ཡང་ཨ་ཟུག་སུ་མ་ཡིག་ཆ་ཅེས། ཀ་ས་ཇུ། ཏེ་ནེ་ཏེ་བོའི་ཀ་ནེ་ང་ཏང་ཡང་ཙམ་ཞིག་སྤུས་ཀ་ར་ལུག་བ་དེ་དེ་ཀ་ནེ་བིང་ནང་ཏེ་བོ་ང་ཏང་སྐོར་ལ་ཆ་ཅེས་མ་ནོག་ཡ་ཡོང་གོ་ང་ཏང་མ་རྒྱལ་ལ་ལེན་ཐུབ་ཅེས་ནོག་ལེ། ཀར་གིལ་ལ་ཞུ་ན་ཉེ་རང་ཀར་གིལ་ལ་ང་ཞེ་ད་ཨི་བ་ནའོན་པཤ་མི་ན་ཞུ་ན་ཀ་ན་ལེན་ན་ཡོང་བ་མེད། ཡ་ལེ། ཏེ་བོ་ནི་ང་ཞེ་ཤེད་ཏང་ཡོད། ཏེ་ཁོ་རང་ན་ཉེ་རང་ཨིན་ནོག་ཤམ་སའིཌ་ཨིན་ནོག་ཡ་ཀར་གིལ་ལ་ནོག་ཉེ་རང་དག་ས་ཀར་གིལ་ལ་ཕཱམ་ཅིག་ཅིག་ཨིན་ན་ལེན་ནེ་ཀ་ཅོས་ཏེ་ནོག་ང་ཞེ། ཏེ་ནེ་ཏེ་ནའོན་པཤ་མི་ན་པྲོ་ཌིའུ་སིང་ལེན་ན་ཀ་བོ་ན་བིང་ང་མེད། ཏེ་བོ་ནང་དག་ས་རྒྱུད་སྤེལ་ཅོ་ན་ང་ཞེ་ཏེ་ན་རེ་བ་རག་གི་ཡོང་ཅེས་ཅན་ཏུས་གུན་ན་ཀར་གིལ་ནང་ཟངས་དཀར་གུན་ན་ཡང་ཨི་བི་མ་ཆ་ཅུག་ཀ་ས། མི་གུན་ལ་ཚི་བིད་མ་ཆ་ཅུག། འོ་ན་ལེ་ཀ་ས་ཇུ། ར་ལུག་བ་རྒྱད་པེ་ན་དམིགས་བསལ་ཅོས་ཏེ་ཡོང་ལེ་ག་ལེ། ད་ཏེ་ནེ་ཉམ་པོ་ཉེ་རང་དག་ས་ཕིཤ་རིས་ཌི་པཱརޓ་མེནཊ་ཀ་བོ་ང་ཏང་ཉ་སྲལ་སྐྱོང་བོ་འོང་ལེ། ཀ་ས། ཏེ་ནེ་ཉེ་རང་ཆ་ག་ནེ་ནོག་སྐྱོད་པ་སང་ད་ཡང་ལེ་ནང་ཀར་གིལ་རྫོང་བོ་ཉིས་ཀའི་ང་ཏང་ཞལ་ལྟ་ས་ལ་ན་ཏེ་ནེ་ཙམ་ཞིག་ང་ཏང་ཨིན་ན་དང་འབྲེལ་ཏེ་ང་ཏང་འཆར་གཞི་ཡོད་ལས་ཁུངས་ཤིག་ཡོད་དེ་འོང་ལེ། ཕན་ཐོགས་པོ་ང་ཏང་ཀ་བོའི་ནང་མང་ཞིག་ང་ཏང་ ཀ་ས་ད་དག་ས་PMSSY ཟེར་ཏེ་ན་ཉེ་རང་པྲ་དྷན་མན་ཏྲི་མ་ཆི་སམ་པ་ད་ཡོ་ཇ་ན་ཡོད་དེ་ནོག་ང་རང་མ་ཨ་ཟུག་འཆར་གཞི་མ་ཆེན་མོ་ཞིག་ཡོད་དེ་ནོག་ཉེ་རང་མ་ནེ་ཏེ་ན་མ་ནེ་ལག་30ཚག་པའི་ནང་ནེ་50་60ཚག་པ་དགོངས་ཅག་ཡོད་དེ་ནོག་20000ཚག་པ་ལ་དགོངས་ཅག་ཡོད་དེ་ནོག་ཉེ་རང་ད་ཏེ་ནང་དག་ས་ཉེ་རང་ཚང་མ་ལ་མཁྱེན་མཁྱེན་པ་ནོག་གི་ལེ་ན་ང་ཏང་ཁོ་ཆོས་ལ་ཨ་ཟུག་ཡོད་ཅེས་པེ་བྱས་ཏེ་ཉེ་རང་ངའི་བ་ཚིག་གི་ལ་ཟ་ན་མ་ནོག་མང་པོ་ཞིག་མང་པོ་ཞིག་ཅོ་ན་ཤེ་ཏིག་ནང་ཡ་ཏུར་ཏུག་ནང་ཡ་ཀ་གུན་ནང་ཡ་ང་ཏང་མུས་ལིམ་པོ་པུ་ལེ་ཤན་བོ་འདུག་ག། ཏེ་ཐོག་ག་ཉེ་རང་ཏེ་ནེ་ད་ར་ནང་ཀར་གིལ་གུན་ན་ཉེ་རང་ཨི་བི་ན་མ་ང་ཨ་ཟུག་ང་ཅ་ནི་ན་ལོ་གསུམ་བཞི་བི་ན་ཊྲན་སྤོ་ལུས་ཏེ་ནོག་ཉེ་རང་། ཀ་ས། ཏེ་ནང་ནེ་ང་ཏང་ཉ་བོ་ཡང་དྭངས་མོ་ཆུའི་ཀ་ཏེ་ཀ་རི་མཐོན་པོ་ཡུལ་གུན་ལ་མ་ཡོང་བ་མ་ནོག་ཉེ་རང་། ད་ཏེ་བོའི་ཐོན་སྐྱེད་མ་ནེ་ང་ལ་ཀ་པ་རའི་ཝེཊ་ཕཱམ་མ་ན་50ཞིག་མ་མེད་ཚེ་ཇ་ག་དག་ས་98 ག་ལེབ་ཏེ་ཡོད་ཉེ་རང་། ཀ་ས་ཇུ། ཏེ་བོའི་ཀ་མ་ནེ་ཚང་མའི་སང་ཡང་ཕཱར་མིང་སང་མ་ལ་མོ་སོང་པ་ཆུ་རྒྱུག་ས་ཡོད་དེ་ཏེ་གུན་ཀ་ཟད་པ་སང་ད་དག་ས་ཀར་གིལ་ནང་ངེ་ཀ་ལས་མ་ཨེག་སོང་ཏེ་ནོག། ལེ་ནང་མ་ཊྲན་སྤོ་ལུས་ཏེ་ལེ་ནང་མ་ནེ་ཡུ་ནིཊ་30་40ངེ་ན་སོང་སྟེ་ཁོང་ནེ་ཡུལ་ཀ་ལས་ཅོ་ན་ཡོད་ཉེ་རང་ཀ་ས། ཀ་ས་ཇུ། ཉ་བོ་ཀ་བོ་ནོག་ག་ལེ་དག་ས་ཅིག་ཅིག་ང་ཏང་ར་གཙང་པོ་བོ་ནེ་ཡ་ཡུ་ར་གྲོག་པོ་ན་ན་ཡོང་འདུག་པ་འོང་ལེ་ཅིག་ཅིག་ཏེ་ན་ང་ཏང་ཧྲལ་ནང་འགྲིག་ཏེ་ན་ཡ་ཨི་བེ་ཕི་ངེ་ཞེ་ད་ཉ་བོ་ཡོང་ཁྱོང་ཅེས་སི་ཕི་ཡང་ས་བོན་ཅིག་ང་ཏང་དགོས་པ་འོང་ལེ། ཀ་ཤ་ང་ཏང་ཨི་བོ་སྤེལ་ལེན། ཀ་ས་ཡུ་མ་ཚང་མའི་སང་ཁག་ཅན་རེ་བ་ཀ་ས། ཅ་ན་ཅ་མོ་ཧྲ་ལ་ཟད་ན་ཉེ་རང་DOC སྤེ་ར་ས་ལ་ནོག་ཅ་ཅ་ཀྲུ་པུ་ཀ་ནེ་ཁྱོང་ཉེ་རང་ཀ་ས། འོ་ན་ལེ། མ་ལང་ཨ་ཀྲུ་རོ་ཆེན་མོ་ཀྲུ་རོ་ཆེན་མོ་མན་ཏེ་ཉེ་རང་ཨི་བི་ན་ཁྱེར་ཏེ་དག་ས་ཏུ་སི་གུ་ཇ་ནམ་པོ་ཚན་རིག་མ་ཨེཌ་ཝན་སི་སོང་པ་སང་ཉེ་རང་ཀ་ཟུག་ཡུ་རོབ་ཀུན་ན་ཟ་དད་ཉེ་རང་དག་ས་ཨེག་ཨོ་བ་ཞུ་བ་ནོག། ཀ་བོ་ང་ཏང་ས་བོན་ཞུ་ན་འགྲིག་ཏེ་ནོག། ཏེ་བོ་ན་ད་ངན་ལ་ཉེ་རང་ཁ་ཆུལ་ནེ་ཡ། ཉ་ཁྲུལ་བོ་ཙོགས་པོ་ཞུ་ན་ང་ཏང་ལ་དྭགས་སི་ན། ཨ་ད་ཁྲུལ་ཉ་བོ་ཁྲུལ་ལེ། ཉ་ཁྲུལ་ཉ་ཁྲུལ་ཀ་ས། ཞུ་ན་ཉེ་རང་ཀ་ས། ས་བོན་མི་ཞུ། ཡ་ལེ། ཉ་ཁྲུལ་བོ་ཁྱེར་ཏེ་ཉེ་རང་དག་ས་ཨུ་ཏ་ར་ཁན་ལ་མ་ནེ་རྒྱ་གར་རི་ཚང་མའི་སང་ཆེན་མོ་ཨ་ཟུག་པོ་ཡོད་ཀྱག་ཉེ་རང་ཀོལ་ཝ་ཊར་ཕི་ཤ་རི་ཟི་ཀ་ཆག་ལེ་ཟ་ད་ནོག་ཁོང་ལ་ཀ་ས། སུ་བོ་མ་ཆེན་མོ་ནོག་ཉེ་རང་ཁོང་གི་ཏེ་ད་དག་ས་ཏེ་བང་ཐད་པོ་དང་ན་རྒྱ་བའི་ཞག་10འི་ནང་ང་ཞ་ལག་2ཤིག་ཙོགས་ཤིག་ཉ་ཁྲུལ་བོ་ལེབ་ཏེ་ཡོད་ཉེ་རང་ཡ་ལེ་ཀ་ས། ཀ་ནང་ནེ་ལེ་ཡ་ལག་1ཙོགས་ཤིག་ཀར་གིལ་ལ་ལག་1ཅིག་ང་ཞ་བཏང་སྟེ་ཡོད། ཏེ་ཏེ་བོ་མན་ཏེ་ང་ལ་ཞུས་དག་ས་ཚན་རིག་སི་སོ་མ་ཨ་ཟུག་པོ་བྱས་ཏེ་རཱས་ཟེར་ནང་ཊེག་ནོ་ལོ་ཇི་གི་མིང་ཏེ་ཉེ་རང་རི་ཝར་སི་ཨེ་ཀུ་ཨེ་ཊིག་སིས་ཊེམ་ཞུ་ཉེ་རང་ཀ་ས། ཀ་ན་མེད་ཁ་མེད་ཨིན་ན་ཆག་ལེ་ཟ་དིན་བསམ་ན་ཅང་གྲོག་པོ་ཞིག་མདུན་ལ་ཁང་པ་ཡོང་གོས་ས་མ་ནོག། རྫིང་ཞིག་མདུན་ལ་ཁང་པ་ཡོང་གོས་ས་མ་ནོག། རང་ཨང་གན་བི་ནང་ང་ཆུའི་ཊེང་ཀི་ནང་ཉེ་རང་ང་ཏེ་ན་ཆུ་ཧྲུལ་ལིན་བོར་ཟ་ཏེ་ནང་ངི་ཟ་ཉན་ཅེས་ཨིན་ནོག། ཏེ་ནང་ང་ཁྲུལ་བོ་ཆེན་མོ་སོང་སྟེ་ཕིང་གར་ལིང་ཞུ་བ་ནོག། ཉབ་ཏིག་པོ་ཙོང་ང་ཟ་ཅེས་སི་ཕི་ཡ་ཧེ་ཅི་རི་ཕི་ཡ་ཟ་ན་འགྲིག་ཏེ་ནོག། ཏེ་ནེ་ཏེ་བོ་མན་ཏེ་ཏེ་ཧེ་ཅི་རི་བོ་ཁྱེར་ཏེ་ཧེ་ཅི་རི་ནང་ནེ་ཏེ་ཉབ་ཏིག་པོ་ཁྱེར་ཏེ་ཆེན་མོ་བོར་ཟ་ན་འགྲིག་ཅེས་ནོག། ཀ་བོ་ཉེ་རང་རེས་བེ་ཞུ་བ་ནོག། ཡུ་ར་རྫིང་ཡོད་ཚེ་ཀ་རེས་བེ་ཀ་ན་ཧྲ་ལ་ཟ་ན་འགྲིག་ཏེ་ནོག། ཀ་ས། ཁང་པ་བོར་ཏེ་ཏེ་ཊེང་ཀུན་ནང་ཧྲ་ལ་ཟ་ན་འགྲིག་ཀ་ས་ཇུ། ད་ཆུ་བོ་ཀ་ལེ་ང་ཏང་ར་ཡུ་ར་ནེ་རན་ཏེ་ཁྱོང་ན་འགྲིག་ཏེ་ནོག། ཡ་ཆུ་ང་ཏང་ལག་མོ་ཞིག་གོས་དོམ་ཡོང་ནོག། ཡ་ཀ་ཟུག་ཞིག་ང་ཏང་གོས་ཀ་ས། ད་ཡུ་མེ་ནེཇ་མེན་བོ་ཁེ་ཏང་ཆུ་ཀ་རག་ལས་ཏེ་ནོག་ཀ་ས་ཉེ་རང་ཇུ། ཡུ་ར་བི་ན་མ་ཁག་ཅན་ཨིན་ནོག་ཀེ་ཏེ་བི་ཨ་ཟུག་ཚང་མ་སྟན་ནོག་ཉེ་རང་སི་ཌི་ཊི་ཨལ་ཀ་ལའིན་ནང་ཏེ་ཚང་མ་སྟན་ནོག་ཉེ་རང་། ཏེ་ནེ་མང་ཆེ་ཏེ་བོ་ནང་ང་ཏེ་ན་ནང་ཏེ་བོ་ཟེར་གོ་ཤེས་མ་ཁག་ཅན་རག། ང་ཏི་ཟག་ཉ་ཟེར་ཏེ་འདམ་ཉ་ཟེར་ཏེ་ཏེ་ཚང་མ་ཉེ་རང་ཁོ་ཅང་ཁ་ལག་ཟོས་པ་སང་ང་ ང་ཏང་ཏེ་ན་ཙང་སྤུ་ན་ཡོད་དེ་ནོག་ཉེ་རང་ད་ཨི་བོ་རུས་པ་ཉུང་ཅན་ཞུ་ན་རིག་ཏེ་གོན་ལེ་ཞུ་ན་རིག་ཏེ་རུས་པ་ཞུ་ངེ་བ་ཏི་བི་ར་མ་ནི་ཡོང་མ་ནོག་ཉེ་རང་ཏེ་ནེ་ཏེ་བོ་ཕི་ཡ་ཁོའི་རིན་བང་མ་མཐོན་པོ་ནོག་ཉེ་རང་ཐོ་རེ་གྲུབ་སྟེ་སྟིང་ནེ་རྒྱ་གར་རི་ཧོ་ཊེལ་ཆེན་མོ་ནང་ཀ་ཚང་མ་ཨི་བོའི་ཌི་མཱནཌ་མང་པོ་ཏེ་ནོག་ཉེ་རང་ཏེ་ནེ་ཨི་བོ་ཁྱེར་ཏེ་ན་ཉེ་རང་ཊྲའུཊ་ཞུ་བ་ནོག་ང་ཏང་ཨི་ས་ཉ་བ་ཁྱེར་ཏེ་ན་སི་ནོ་ཊྲའུཊ་ཞུ་བ་ནོག་ཉེ་རང་ད་ཊྲའུཊ་པི་ན་ཏེ་བོ་ནོག་ཉེ་རང་ཁོ་ང་ཏང་འདམ་ཉ་གུན་དང་ས་ཉ་གུན་ཙོགས་ལ་ཀ་ལག་ནང་ཏེ་པི་ལེང་ཊོན་གུན་མ་ཟ་ཉེ་རང་ཨི་བ་མེད་ཁ་མེད་ཤ་ཡིག་ཙོགས་ཤིག་གོ་ས་ནོག་ཡ་ཉ་པི་ཡིན་འགྲོ་ཡ་ཏུ་ཤིག་གོ་ས་ནོག་ཉེ་རང་ཏེ་ཏེ་བོ་ཡུ་མང་ཆེ་ང་ཏང་ཨིན་ཊེན་སིབ་བི་རི་ཌིང་ཀ་ཟུག་ང་ཏང་ཇ་ག་ཇ་བོ་ཏེ་ཧྲ་ལ་ཟ་ན་མ་ཨ་ཟུག་ལུས་ཤེས་ཉེ་རང་ཊྲན་སི་པོརཊ་ལུས་ཤེས་ཉེ་རང་ཀ་ས་ཇུ། ད་ཡང་ང་ཏང་ཨི་ཉ་བ་ཡང་རྐྱངས་ཏེ་ཉི་མ་མཚན་ཏེ་ཕོག་ནང་ཏེ་བོ་ཀ་ནེ་ཡང་ཚེ་ང་ཏང་ནོ་སྐྱ་ལེ་བ་ནོག་ཞུ་པ་ཡུ་ཀ་ཙམ་ཞིག་ཚུགས་པ་ཏང་ཏ་ནེ་ མང་ཆེ་ཏེ་བོ་ད་ཁོ་ཨ་ཟུག་ཟ་ཅེས་སྤེ་ར་གི་ན་ཅིག་ད་ཚང་མ་སང་ང་ལ་ཁོས་ཏེ་ན་ཉེ་རང་ང་ཨི་ཉ་བ་ཉེ་རང་ང་ཨ་ཉ་གུན་ཚང་མ་ང་ཨོག་སི་ཇན་ལུགས་པའི་ཨ་ཟུག་པོ་མང་པོ་གོ་ས་ནོག་ཉེ་རང་ཏེ་ཆུ་ཆ་ཞིག་ཡོད་འགྲོ་ཡ་མ་ནེ་འགྲུལ་ལིན་འདུག་ཀ་ནེ་ཆུ་མ་ནེ་གོ་ས་ནོག་ཉེ་རང་ཏེ་ནེ་ཤེ་ཡ་ང་ཏང་དག་ས་ཨ་ཟུག་པོ་གྱུར་ཏེ་ནོག་ཉེ་རང་ཀ་ཀ་ང་ཏང་ལ་སེ་ལུང་ཡ་ཞུ་ཡ་ནོག་ཏེ་ན་ང་ཏང་ཀྲོབ་པོ་བོ་ར་ཟ་ནོག་ཏེ་གུན་ལ་ཆུ་མ་རྒྱུག་ན་ལྡིང་ཏེ་མེད་ན་ཨོག་སི་ཇན་ལེ་ཝལ་པོ་ཀམ་ཟ་ནོག་ཏེ་ནེ་ཀ་ལག་རེ་ཀ་འདུག་པ་འགྲིག་ཡ་ནོག་ཉེ་རང་ཨི་བ་ཅག་ཅག་ཅ་ལག་ཅིག་མ་ཁག་ཅན་ནོག་ཉེ་རང་ཏེ་ནེ་དག་ས་ཉི་མ་སྐོར་ལ་ཞུ་ན་ཉེ་རང་ཏེ་ཊེང་པའི་ཌེབ་པོ་ཀམ་སེ་ཀམ་5-6་ཕིཊ་ཡོང་ང་ནོག་ཉེ་རང་། ནང་ཁུ་ཨ་ལེ། ནང་ཁུ་ཨ་ཡོང་ང་ནོག་ཀོང་ཏོ། ཀོང་ཏོ་ཡོང་ང་ནོག་ཉེ་རང་མ་ཤེ་ལོ་ཡོང་ང་མ་ནོག་ཁེ་ཏོ་ཏ་ཏ་ཡོང་ང་མ་ནོག་ཕུཊ་5-6་ཞིག་ཙོགས་ཀམ་སེ་ཀམ་སེ་ཉུང་ངུ་ཅོ་ནོག་ཞི་ནི་ཀ་ས་ཀ་ས་ཏེ་བཞག་སྟེ་མ་ཅིག་རི་མེད་ཀྱག་ཉེ་རང་ཏེ་ཆག་པོ་ཉེ་རང་མ་ནེ་རྒྱ་ལ་འོ་ས་ནོག་ཁོ་འགྱུར་ཅེས་ལ་ཏེ་ཏེ་བང་ཞུ་གོ་ཤེས་རག་ལོ་གཉིས་ཟིན་ན་ཁོ་ཀེ་ལོ་ཕེ་སྒྲིག་ཙོགས་རི་མ་འགྱུར་ར་མ་ནོག་ཉེ་རང་། འོ་ན་འོ་ན་ལེ་ཙ་ཙ་ཏེ་ཀུ་ལེ་ཀུ་ལེ་ཏན་ཅེས་ཀ་ས་ཇུ། ད་ང་ཏང་ཨིན་ན་ང་ཏང་དབུས་གཞུང་ང་སྟེ་གྱུར་པ་ནི་ཕར་ལ་འོང་ལེ་ཀ་ལེ། དག་ས་ང་ཏང་ཨེ་ཏེ་ནེ་དུད་འགྲོ་སྲལ་སྐྱོང་ཨིན་འགྲོ་ཡ་ང་ཏང་ར་ལུག་བ་དེ་ཨིན་འགྲོ་ཡ་ཏེ་ན་ཙོགས་ལ་ཏེ་ནེ་ང་ཏང་ཉ་སྲལ་སྐྱོང་ཨིན་འགྲོ། ཏེ་ནེ་ཨིན་ན་ཁག་ཚང་མའི་ནང་ང་ཏེ་ནེ་ང་ཏང་དབུས་གཞུང་ང་སྟེ་ན་ཙམ་ཞིག་ང་ཏང་རྒྱུ་ནོར་དཔལ་འབྱོར་ཡང་ན་ང་ཏང་ཙམ་ཞིག་ང་ཏང་ཨིན་ན་མི་མང་ལ་ཡོང་སྒོ་སྤེལ་ཅེས་སི་ཕི་ཡ་ཏེ་ནེ་ང་ཏང་འཆར་གཞི་གུན་ཕན་ཐོགས་ཅན་ཡོད་དེ་ནོག་ཡ་ང་ནེ་སང་པེ་ནེ་ཙམ་ཞིག་ང་ཏང་ཨིན་ན་མང་ང་ལེབ་དེ་ནོག་ཡ་ཀ་བི་ཀ་ནེ་ང་ཏང་ཞིང་པ་པ་ལན་རྒྱ་སེ་ཕན་ཐོགས་ལེན་དགོས་ཤེས་པོ་ལེ་ཀ་ཟུག་ཞིག་ག་ཁག་ཅན་ནོག་ལེ། ཀ་ས་ད་ཌི་པར་མེན་ཊ་གསུམ་ཀའི་ནང་མ་ནེ་ཉེ་རང་ཞུ་ན་མ་ནེ་མང་སྟེ་མ་ནེ་རྒྱལ་དབ་ཙོགས་མ་ནེ་ཡོང་སྒོ་ཨ་ཟུག་མང་པོ་བ་ཇར་མང་པོ་སོང་། ང་ནེ་སང་ལེ། ང་ནེ་སང་ཉེ་རང་ཏེ་ན་ཙ་ལག་ཅིག་ཏེ་ཞུ་དགོས་ཤེས་ཌི་པར་མེན་ཊ་གསུམ་ཀའི་ནང་ང་ལ་ང་ཏང་གམ་རི་ན་ཡོད་ཀ་ནེ་སེན་ཊར་གུན་ཀི་ར་ཡ་རེ་ནེན་ཏེ་བོར་ཅེས་ན་ཏེ་བོ་མན་ཏེ་ད་ཏག་རི་བན་ཏག་རི་བན་ཨིན་ན་རྒྱ་བའི་ལོ་4་བའི་ནང་ང་ཞ་ཌི་པར་མེན་ཊ་ཚང་ཀའི་ནང་ང་ཏེ་ན་ནི་མང་ཆེ་ཤིབ་ན་ཨེ་ནི་མོལ་ན་ཉེ་རང་ང་ཞ་སེན་ཊར་ཚང་མ་མི་རི་ཁམས་པ་རི་ན་ཏེ་ཟུག་ཡང་བོར་པ་ས་ང་ཞ་ལས་མང་པོ་ཞིག་ཏེ་ཨ་ཟུག་པོ་ནང་ཅོ་ཉེ་ན་མེད་པིན། ཨིན་ཕ་ར་སི་ཊྲག་ཅར་ན་མ་ཨིམ་པུརུབ་མེན་ཊ་སོང་ཏེ་ཏེ་བོ་མན་ཏེ་ཡང་ཏེ་ནེ་ང་ཏང་ཞིང་པ་པ་ནི་ཕི་ཡ་སི་ཀིམ་མ་ནེ་ཆེན་མོ་ཆེན་མོ་ཚང་ཀ་ཌི་པར་མེན་ཊ་འཆར་གཞི་ཚང་ཀའི་ནང་མང་པོ་ཏེ་ནོག་ཀའོ་ཉེ་རང་ཅ་ལག་གསུམ་ན་གོ་ཟ་ན་འགྲིག་ཏེ་ནོག་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀོན་སིལ་བརྒྱུད་དེ་ཉེ་རང་སི་ཀིམ་མང་པོ་ཞིག་ཡོད་དེ་ནོག་ཌི་པར་མེན་ཊ་ཚང་ཀའི་ནང་ཉེ་རང་ཏེ་ནེ་ཡུ་ཊི་ལེ་ཝལ་གྱི་ཁོ་རང་ཡོད་དེ་ནོག་ཉེ་རང་ཏེ་ནེ་གསུམ་པ་བོ་ཁེ་ཏང་སེན་ཊྲ་ལི་སི་པོན་སར་སི་ཀིམ་མང་པོ་ཞིག་ཡོད་དེ་ནོག་ཀའོ་ང་ཏང་ཆུང་ངུན་གུན་ནི་ཡོག་ཅེས་ཅན་ནི་ཁྱོག་ཐོང་གུན་ནི་ཟ་རིན་སེམས་ན་ཏེ་ན་པྲོ་ཇེཀ་ཆེན་མོ་ཡོད་དེ་ནོག་ཀ་ས་ཇུ། ད་ཏེ་ནེ་ང་ཏང་ཞིང་པ་པ་ལན་རྒྱ་ཞེ་མི་མང་ལན་རྒྱ་སི་ཀ་ང་ཏང་རག་ལས་ཏེ་ནོག་ཨི་འཆར་གཞི་ཕན་ཐོགས་ཚང་མ་ང་ཏང་ཀ་ཟུག་ཤེས་ལེན་ནེ་ནོག་ལེ། ཏེ་ནེ་གཞུང་ངི་འཆར་གཞི་ཕན་ཐོགས་གུན་ཏེ་ནེ་ང་ཏང་ལེན་ན་ཏེ་ནེ་མ་འོངས་པ་ནེ་ང་ཏང་བརྟན་གཞི་ཡར་རྒྱས་སི་ཕྱོགས་ཀ་གོམ་པ་སྤོ་ཅེས་ནོག་ཏེ་ནེ་ཐུགས་རྗེ་ཆེ་ཌོག་ཊར་མུ་ཧམ་མད་ཨིག་བཱལ་ལེ། ཉེ་རང་ཌའི་རེག་ཊར་བཞུགས་སེ་ནོག་ཨེ་ནི་མལ་ཤིབ་ནང་ཏེ་ན་ཙོགས་ལ་ཕི་ཤ་རིས་ཡུ་ཊི་ལ་དྭགས་ཡོང་ལེ། དེ་རིང་ཀ་ལེ་སྐྱོད་དེ་ཨིན་ན་ལས་ཁུངས་གུན་ནེ་ན་ཀ་ཟུག་འཆར་གཞི་རིག་ཡོད་ཏེ་སྐོར་ལ་མོལ་ལ་མཛད། ཀ་ལེ་ཐུགས་རྗེ་ཆེ་ལེ། ཇུ་ལེ། Solar rooftop scheme. Install solar energy, reduce the cost of electricity. Rupees 17,662 per kilowatt subsidy on solar plants up to 3 kilowatt and rupees 8,831 per kilowatt beyond 3 kilowatt and up to 10 kilowatt by the central government for domestic use only. 20% subsidy on solar plant up to 500 kilowatt by the central government for housing societies. 30 to 50% saving in electricity. 110 square feet of space is required for 1 kilowatt of solar power. Possible to meet investment cost from saving within 5 to 6 years. For PDC Kargil, contact number 9419984544, and for PDC Leh, contact 9906353166. ཨམ་ཨདམི་པར་ཊི་ཤམ་བྷ་ལོག་གི་ཁྲི་པ་ཚེ་དབང་རྡོ་རྗེ་དང་ཐུགས་མཐུན་གུན་ནི་ཕྱོགས་ནེ་སྐུ་ཞབས་པདྨ་སྒྲོལ་དཀར་རི་མཚན་ནེ་ཁྱབ་བསྒྲགས་སང་གིད་ནཱ་ཊག་ཨེ་ཀ་ཌེ་མི་ནང་ང་ཨུ་སྟཱད་བིས་མི་ལ་ཁཱན་ནི་ཡུ་བ་པུ་རུ་སྐར་རི་ཕིའ་མཛད་ཅེས་ལ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ལྡི་ལི་པབ་ལིག་སྐུལ་ལས་2004ནེ་ཕར་ལ་ཕྲུ་གུ་གུན་21%པའི་ནང་ང་ཚོད་ལྟ་གུན་ནི་གདོང་ལེན་ཧམ་པ་ཅན་འགྲན་བསྡུར་བཏང་ཐུབ་མཁན་སྤྱོད་ལམ་བཟང་པོ་ཅན་འགྱུར་ཐུབ་པའི་ནོག། འི་སློབ་གྲྭའི་ཀོ་ཀ་རི་ཀུ་ལར་ཨེག་ཊི་བི་ཊིས་དང་བོད་དི་གྲུབ་འབྲས་གུན་རྒྱལ་ལ་བིང་ངིན་ཡོད་དེ་ནོག། འཛིན་གྲྭ་11པ་ཚུགས་པ་ཨེཌ་མི་ཤན་ནི་ཕིའ་ཕེས་ཡོད་དེ་ནོག། དྲི་ཞུ་ནམ་སྐ་ནེ་པ་བུ་སློབ་ཕྲུག་གུན་ནི་སློབ་གྲྭ་ནམ་སྐ་ནེ་པ་བུ་གུན་ཉེ་རང་གུན་ནི་ལེ་མེན་མར་ཀེཊ་ཚོང་ཁང་ཕེ་ཤན་ཤོབ་ཡ་ཐོབ་ཅེས་ཨིན་ནོག། ཏེ་མ་ཚད་པ་བུ་བདེ་མོ་ནང་ཁེ་མོ་གར་ཞོན་ཚང་མའི་ཕིའ་པ་བུ་ཐོབ་ཅེས་ཨིན་ནོག། ཉེ་རང་གུན་ནི་པ་བུ་ནམ་ཅེས་ཨིན་ན་ལེ་མེན་མར་ཀེཊ་ཚོང་ཁང་ཕེ་ཤན་ཤོབ་ཡ་སྐྱོད་ད་ཟ། ཕྲུ་གུ་གུན་སུ་པར་ཨེག་ཊིབ་ཡོང་ང་ནོག། ཡང་ཨ་མ་གུན་སུ་པར་ཨ་མ་གྱུར་གོས་ས་ནོག། ཅ་ལག་ཚང་མའི་ཀ་ནང་རྟགས་རྒྱལ་ལ་བོར་གོས་ས་ནོག། སྤེར་ན་ངའེ་ཕྲུ་གུ་གུན་ནི་ཕིའ་སློབ་གྲྭའི་པ་བུ་ལྡམ་ཅེས་ཟེར་ན་ངའེ་རེཌ་བརཌ་དི་པ་བུ་ལྡམས་པིན། ཡང་ཕྲུ་གུ་གུན་ནི་ཟེར་དུག་ཝའོ་ཨ་མ་ལེ། འི་བོ་ལེ་དར་དང་ཉམ་པོ་ཅོས་ཁན་ཡང་ལི་ཀུའིཌ་ཕོམ་ཌའི་རེཀ་ཊེག་ནོ་ལོ་ཇི་དང་ཉམ་པོ་ཅོས་ཁན། ཀ་བོ་ཏུས་རིང་མོ་ཚོ་ཅེས་ཅན། ཨིད་ཆེས་བོར་ར་ཛད། ངའེ་ཕྲུ་གུ་གུན་ནི་སློབ་གྲྭའི་ལས་ཚིར་ཚང་མ་ལ་མོ་དང་ཉམ་པོ་ཅོ། རེཌ་བརཌ་དི་པ་བུ་མི་མང་གུན་ནི་མི་ཚེ་ལ་མོ་ཆ་ཅེས་ལ་ཅོས་ཏེ་ནོག། ཏེ་ནེ་ཉོ་འ་ཛད་དང་རེཌ་བརཌ་དི་པ་བུ་ལེ་ནང་ངི་པ་བུའི་ཚོང་ཁང་ཚང་མའི་ཀ་ནེ་ཐོབ་ཨིན་ཅིག་ནང་ནོག། Better shoe, better you. ད་དགུན་དུས་སི་གུང་སེང་ཚང་ཏོ་རན་ཕྲུ་གུ་གུན་ནི་ཕིའ་སློབ་གྲྭའི་ཆས་གོས་སི་པ་བུ་ཉོ་གོས་ཡོད་ན་རེཌ་པ་པིས་ཉོ་འ་ཛད། རེཌ་པ་པིས་ཡང་མོ་བདེ་མོ་དང་ཏུས་རིང་མོ་ཚོ་ཅེས་ཅན་ཡོད་དེ་ནོག། ཏེ་ནེ་ཉོ་འ་ཛད་དང་རེཌ་པ་པིས་སི་པ་བུ་ལེ་ནང་ངི་པ་བུའི་ཚོང་ཁང་གུན་ནི་ཀ་ནེ་ཐོབ་ཨིན་ཅིག་ནང་ནོག། ལ་དྭགས་སི་གླུ་མཁན་ལ་མཁས་པ་སྐུ་ཞབས་པདྨ་སྒྲོལ་དཀར་རི་མཚན་ནེ་ཁྱབ་བསྒྲགས་ཡུལ་ལི་ལྡན་ནི་སང་གིད་ནཱ་ཊག་ཨེ་ཀ་ཌེ་མི་ཕྱོགས་ནེ་ཨུ་སྟཱད་བིས་མི་ལ་ཁཱན་ནི་ཡུ་བ་པུ་རུ་སྐར་རི་ཕིའ་མཛད་ཅེས་ལ་མར་ཡུལ་སེམས་དབྱངས་བེན་ཌི་ཁྲི་པ་བསྟན་འཛིན་རྡོ་རྗེ་གཙོས་པའི་འཐུས་མི་ཚང་མའི་ཕྱོགས་ནེ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ལ་དྭགས་ཨེལ་ཅི་ཨིན་སི་ཊི་ཊུཊ་ཏི་ནང་ང་དགེ་རྒན་ནི་ཀོ་ནས་རིགས་སྟོང་པ་ཡོད་དེ་ནོག། འི་ཀོ་ནས་གུན་ནི་ཕིའ་འབྲེལ་གཏོགས་པ་གུན་པོསཊ་གྲེ་ཇུ་ཨེཊ་ཡ་གྲེ་ཇུ་ཨེཊ་མཛད་མཁན་ཡོང་གོས། འི་སྐོར་ལ་ཞིབ་གསལ་མོ་བཱઈལ་ནམ་བར་9419826363ཡ་9622950096སི་ཀ་ནེ་ཐུགས་རྒྱུས་མཛད་ཞུ་དུག། Eat right, India. Eat right. རྒྱ་གར་རི་ནང་ང་ཟུ་མི་རྕིད་མ་ཆེན་མོ་ཞིག་ཡོད་དེ་ནོག། ཀ་བོ་ཁར་ཇི་རྒྱལ་ལ་མེད་མཁན་ནི་ཞགས་ཏེ་ཆ་ཅེས་ཨིན་ནོག། ཡང་སྟོབས་མེད་ཟས་སི་ཞགས་ཏེ་ཨིན་ནོག། ང་ཏང་ངི་རྒྱལ་ཁབ་བི་ནང་ང་འབྱར་ནད་མན་མཁན་ནི་ཟུ་མོ་ཕུཌ་བོརན་ཨིལ་ནེས་ཡང་ན་ཟས་སི་ཀ་ནེ་ཟུ་མོ་དང་མའི་ཀྲོ་ནིའུ་ཊྲི་ཡེནཊ་ཌི་ཕི་ཤེན་སི་སྤེར་ན་ཨེ་ནི་མི་ཡ་ཙོགས་གུན་མང་པོ་ཡོད་དེ་ནོག། ཨིཊ་རའིཊ་ཨིན་ཌི་ཡ་ལས་འགུལ་བོ་ཕུཌ་སེཕ་ཊི་དང་སི་ཊེན་ཌརཌ་ཨོ་ཐོ་རི་ཊི་ཨོཕ་ཨིན་ཌི་ཡའི་ལས་ཚིར་ཅིག་ཨིན་ནོག། འི་བོ་མི་མང་ཐུས་མཁན་ནི་ལས་འགུལ་ཅིག་ཨིན་ནོག། ཀ་བོའེ་རྒྱལ་ཁབ་བི་ཁྲོམ་མི་གུན་ལ་ཟས་བཅུད་ཅན་རྒྱལ་ལ་དང་ཕོར་ཊི་ཕའིཌ་ཟས་སི་ཐོག་ག་ཧ་གོ་སྤེལ་ཨིན་ཅིག་ཨིན་ནོག། འི་བོ་རྒྱ་གར་གཞུང་ངི་ཕེལེག་ཤིབ་སྒྲིག་རིམ་གུན་དང་ཟུང་འབྲེལ་ལ་ཨིན་ནོག། སྤེར་ན་ཨཱ་ཡུཤ་མཱན་བྷ་རད་འཆར་གཞི། པོ་ཤན་ཨ་བྷི་ཡཱན། ཨེ་ནི་མི་ཡ་མུཀྟ་བྷ་རད། སྭསྟ་བྷ་རད་མི་ཤན། ཨིཊ་རའིཊ་ཨིན་ཌི་ཡ་ལྡན་ནི་ཆ་རྐྱེན་བཞི་ཡོད་དེ་ནོག། དང་པོ་སྭསྟ་བྷ་རད་ཡ་ཏྲ། གཉིས་པ་ཨིཊ་རའིཊ་མེ་ལ། གསུམ་པ་ཨིཊ་རའིཊ་ཀྲི་ཨེ་ཊི་བི་ཊི་ཅེ་ལེནཇ་དང་བཞི་པ་ཨིཊ་རའིཊ་ཨེ་ཝོརཌས་གུན་ཨིན་ནོག། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕིའ་Food Safety, Drugs and Food Control Organization ལ་དྭགས་སི་ཕྱོགས་ནེ་སྤེལ་ཏེ་ཨིན། ལམ་སྟན་མོ་ཌེལ་པབ་ལིག་སློབ་གྲྭའི་ནང་ང་ཇེ་ནེ་རལ་ལའིན་ནི་དགེ་རྒན་ནི་ཀོ་ནས་ཅིག་གི་ཕིའ་འབྲེལ་གཏོགས་པ་གུན་བི་ཨེ་བི་ཨེཌ་མཛད་མཁན་ཡོང་གོས། ཡང་པི་ཨོན་ནི་ཀོ་ནས་ཅིག་སྟོང་པ་ཡོད་མཁན་གུན་སྐང་ཅེས་ཨིན་ནོག། ཡང་ཨིན་ན་སློབ་གྲྭའི་ནང་ང་འཛིན་གྲྭ་ནར་སི་རི་ནེ་བརྒྱད་པ་ཚུགས་པ་སློབ་ཕྲུག་གུན་ལ་ཨེཌ་མི་ཤན་ནང་སལ་ཨིན་ཅིག་དང་ཨིན་ནོག། ཞིབ་གསལ་ཨིན་ན་སློབ་གྲྭ་ནེ་ཐུགས་རྒྱུས་མཛད། ཟངས་མདོག་དཔལ་རི་པདྨ་འོད་ཀྱི་ཕོ་བྲང་ཝེལ་ཕེར་སོ་སའི་ཊི་ཝན་ལ་ཕུ་དུ་ལའི་ཁྲི་པ་ཚེ་རིང་ནོར་བུ་གཙོས་པའི་ཝན་ལའི་སྒམ་ཡུལ་པ་ཚང་མའི་ཕྱོགས་ནེ་སྐུ་ཞབས་པདྨ་སྒྲོལ་དཀར་རི་རྒྱ་གར་རི་